ତ ଚାଷୀ ଭାଇମାନେ, ଆଜି ଆଲୋଚନା କର୍ମା ଡାଲୁଆ ଧାନରେ ଗର୍ଭାବସ୍ଥାରେ ଯେନ୍ ବଡିଂ ଷ୍ଟେଜ୍‌ରେ ଆମେ କେନ୍ କୀଟନାଶକ ଏବଂ ଫଙ୍ଗିସାଇଡ୍ ଏବଂ ଭିଟାମିନ୍ ତିନିଟା ମିଶେଇ କରି, ତିନିଟା କମ୍ବିନେସନ୍ କରି କରି ଗୁଟେ ଏକାଥରକେ ସ୍ପ୍ରେ କର୍ମା, ଯାର୍ ଦ୍ୱାରା କି ଧାନ୍ ଆମର୍ ରୋଗ ପୋକରୁ ବି ରକ୍ଷା ପାଏଲା, ଫଙ୍ଗସ୍ ଜନିତ ରୋଗରୁ ବି ରକ୍ଷା ପାଏଲା ଏବଂ ଯେଉଁ ଭିଟାମିନ୍ ଦେମା, ଯାର୍ ଦ୍ୱାରା କି ଧାନ୍ ସୁରକ୍ଷିତ ରହେବା, କେଣ୍ଡା ଲମା ଆସ୍ବା, ଓଜନଦାର ଆସ୍ବା ଏବଂ ଚମକଦାର ଆସ୍ବା। ତ ଗୁଟେ ସ୍ପ୍ରେରେ ଆମେ ମିଶେଇ କରି ତାମାନେ ସବୁ ସ୍ପ୍ରେ କରିପାର୍ମା। ତ ସେଇ ବିଷୟରେ ଆମେ ଆଲୋଚନା କର୍ମା। ତ ଚାଷୀମାନେ ଯଦି ଆମର୍ ଚ୍ୟାନେଲ୍‌କେ ନୂଆ ଆସିଥିବେ, ନିଶ୍ଚୟ ସବସ୍କ୍ରାଇବ୍ କରିବେ ଏବଂ ବେଲ୍ ଆଇକନ୍ ଦବାଇ ଦେବେ, ଯାର୍ ଦ୍ୱାରା କି ଚାଷୀ ଇନଫରମେସନ୍ ଭିଡ଼ିଓ ହେଲା କିମ୍ବା ଚାଷବାସ ବାବଦରେ ଭିଡ଼ିଓ ଆପଣମାନେ ପାଇପାରବେ। ତ ଆସନ୍ତୁ ଚାଷୀ ଭାଇମାନେ, ଆଜି ଆଲୋଚନା କର୍ମା ଯେ ଦେଖୁନ୍ ଚାଷୀ ଭାଇମାନେ, ଧାନ୍‌ର ଗର୍ଭାବସ୍ଥା କେତନି କେତେ ଇମ୍ପୋର୍ଟାଣ୍ଟ। ଏହି ସମୟରେ ଯଦି ଆମେ ସଠିକ୍ ହିସାବରେ ଧାନ୍‌ର ଯଦି ଯତ୍ନ ନି ନେମା, ତାହେଲେ 100% ଧାନ୍ ଆମେ ଅମଲ କରି ନି ପାରୁ ଚାଷୀ ଭାଇମାନେ। ତ ଆସନ୍ ଜାନ୍ମା ଯେ ଆମେ ଧାନ୍‌କେ କେନ୍ତା କରି 100% ସୁରକ୍ଷିତ ରଖିପାର୍ମା, ଯେନ୍ଟା କି ଦେଖୁନ୍, ଗୁଟେ କୀଟନାଶକ ଦେମା, ଗୁଟେ ଫଙ୍ଗିସାଇଡ୍ ଦେମା ଏବଂ ଗୁଟେ ଭିଟାମିନ୍ ଦେମା, ଗୁଟେ ଥିରେ ଆମେ ମିଶେଇ କରି କେନ୍ତା କରି କେନ୍ କେନ୍ କମ୍ବିନେସନ୍‌ରେ ଆମେ ଦେମା, କେନ୍ କେନ୍ଟା ଦେମା, ସେ ବିଷୟରେ ସବୁ ଆଲୋଚନା କର୍ମା ଚାଲୁନ୍। ତ ଦେଖୁନ୍, ଗର୍ଭାବସ୍ଥାରେ ଏଟାକେ ଆମେ ବଡିଂ ଷ୍ଟେଜ୍ କହେସୁଁ ଚାଷୀ ଭାଇମାନେ। ଇ ତିନିଟା ଜିନିଷ୍ ମିଶେଇ କରି ସ୍ପ୍ରେ କର୍ମା, ଯାର୍ ଦ୍ୱାରା କି ଆମର୍ ଧାନ୍ ମଜବୁତ୍ ହେବା ଏବଂ ଅମଲ ଅଧିକା ଆମକୁ ଦେଇଥିବା। ତ ଦେଖୁନ୍, ଫାର୍ଷ୍ଟ ହେଲା କୀଟନାଶକ ଇମିଡାକ୍ଲୋପ୍ରିଡ୍, ଯେନ୍ଟା କି ଏହା ବ୍ୟବହାର କରିବା ଦ୍ୱାରା ଶୋଷକ ପୋକ, ଚକଡ଼ା ପୋକ, ପତ୍ରମୋଡ଼ା ପୋକ ଏସବୁ ନିୟନ୍ତ୍ରଣ ହେଇଥିସି ଏବଂ ଗର୍ଭାବସ୍ଥାରେ ଗଛକୁ ପୋକ ରୋଗରୁ ଆକ୍ରମଣରୁ ରକ୍ଷା କରିଥିସି। ତାପରେ ଏଇଟା ହେଲା କୀଟନାଶକ ଗଲା। ତାପରେ ଫଙ୍ଗିସାଇଡ୍ କାର୍ବୋଣ୍ଡାଜିମ୍ ପ୍ଲସ୍ ମାନକୋଜେବ୍, ଏଇଟା ମିଶିକରି ଆସୁଛେ କମ୍ବିନେସନ୍। ତ ଇଟାକେ ଆମେ ୟୁଜ୍ କର୍ମା, ଯାର୍ ଦ୍ୱାରା କି ବ୍ୟବହାର କରବାର୍ ଦ୍ୱାରା ବ୍ଲାଷ୍ଟ, ସିଥ୍ ବ୍ଲାଷ୍ଟ, ପତ୍ରର ଦାଗ, ଏଇ ଗର୍ଭାବସ୍ଥାରେ ସ୍ପ୍ରେ କଲେ କେଣ୍ଡା ସମୟରେ କେଣ୍ଡା ସୁରକ୍ଷିତ ରହେସି ଏବଂ ଧାନକୁ ଫଙ୍ଗସ୍ ଜନିତ ରୋଗରୁ ରକ୍ଷା କରିଥିସି ଚାଷୀ ଭାଇମାନେ। ତାପରେ ଆଲୋଚନା କର୍ମା NPK 13-0-45। ଦେଖୁନ୍, ଏହିକୁ ମିଶେଇ ସ୍ପ୍ରେ କରବା। NPK 13-0-45କୁ ସ୍ପ୍ରେ କଲେ ଗର୍ଭାବସ୍ଥାରେ କେତନି କେତେ ଦରକାର ଥିସି, ଯାର୍ ଦ୍ୱାରା କି ଧାନ୍ ସୁସ୍ଥ କେଣ୍ଡା, ଦାନା ସଂଖ୍ୟା ଅଧିକ ହେଇଥିସି ଏବଂ ଦାନାକେ ବୃଦ୍ଧି କରିଥିସି ଏବଂ ଧାନ୍ ପୋଲ୍ ନି ହୁଏ, ନିରୁଲ ହେଇକରି ଆସିଥିସି ଏବଂ କେଣ୍ଡା ଲମ୍ବା ଏବଂ ଓଜନଦାର ଏବଂ ଚମକଦାର ହେଇଥିସି ଚାଷୀ ଭାଇମାନେ। ତ ଚାଲୁନ୍, ଏଇଟା କେନ୍ତା କରି ମିଶେଇ କରି ଆପଣମାନେ ସ୍ପ୍ରେ କରବେ, ସେଟା ଆଲୋଚନା କର୍ମା ଆମେ। ତ ଚାଷୀ ଭାଇମାନେ, ଫାର୍ଷ୍ଟ ଆପଣମାନେ ଦେଖୁନ୍, NPK 13-0-45କେ ଫାର୍ଷ୍ଟ ଆମେ ଏଟା ଦେଖୁନ୍, 1 ଏକରରେ 1 କେଜି ଲାଗିଥିସି। ଏଟା ଫାର୍ଷ୍ଟ ଆପଣମାନେ ଗୁଟେ ଅଲଗା ପାତ୍ରରେ, ଗୁଟେ ଅଲଗା ଜାଗାରେ ଆପଣମାନେ ମିଶେଇ ଦେବେ। ତାପରେ ଆସଲା ମାନକୋଜେବ୍ ଏବଂ କାର୍ବୋଣ୍ଡାଜିମ୍, ଯେନ୍ଟାକି ଆଉ ଗୁଟେ ଅନ୍ୟ ବାଲ୍ଟିରେ ସେଟାକେ ଅନ୍ୟ ପାତ୍ରରେ ରଖିବେ। ସେଟା କମ୍ ପାଣି ଦେଇକରି ସେ ପାଉଡରକେ ଆପଣମାନେ ଗୁଟେ ପେଷ୍ଟ ବନାବେ, ଯେନ୍ଟାକି ଆମର୍ ମାନକୋଜେବ୍ ଏବଂ କାର୍ବୋଣ୍ଡାଜିମ୍ ଯୋଉ ମିଶିକରି ଆସୁଛି, ସେଟା 500 ଗ୍ରାମ ଲାଗୁଛେ 1 ଏକରରେ ଚାଷୀ ଭାଇମାନେ। ତ 500 ଗ୍ରାମ ଆପଣମାନେ ବ୍ୟବହାର କରବେ 1 ଏକର, ଯେନ୍ କାର୍ବୋଣ୍ଡାଜିମ୍ ଏବଂ ମାନକୋଜେବ୍ ସେଟା ମିଶିକରି ଆସୁଛି। ତାପରେ ଇମିଡାକ୍ଲୋପ୍ରିଡ୍, ଯେନ୍ଟାକି 50ରୁ 100 ml ଲାଗୁଛେ 1 ଏକର, ଇମିଡାକ୍ଲୋପ୍ରିଡ୍ ଯେନ୍ କୀଟନାଶକ, ସେଟା ମିକ୍ସ କରି କରି ଆପଣମାନେ ବ୍ୟବହାର କରବେ ଚାଷୀ ଭାଇମାନେ। ତାପରେ ଦେଖୁନ୍, ଗୁଟେ ଢୋଲ୍ ଯଦି ଆପଣମାନେ ୟୁଜ୍ କରବେ, ଦେଖୁନ୍, ଗୁଟେ ଫଙ୍ଗିସାଇଡ୍ ଯେତେବେଲେ ଦେବେ, 10 ml ଦେବେ ଏବଂ ଇନସେକ୍ଟିସାଇଡ୍ ଯେନ୍ କୀଟନାଶକ ଦେବେ, ଆପଣମାନେ 5 ml ଦେବେ ଏବଂ ଯେନ୍ ଭିଟାମିନ୍ NPK ଦଉଛନ୍, ତାହେଲେ ଆପଣମାନେ 10 mlରେ ଆପଣମାନେ ଗୁଟେ ଢୋଲ୍‌ରେ ଇ ପ୍ରକାର କମ୍ବିନେସନ୍ କରି କରି ଆପଣମାନେ ସ୍ପ୍ରେ କରିପାରବେ। ତାପରେ ଦେଖୁନ୍, ସ୍ପ୍ରେ କରବାର୍ ଚାଷୀ ଭାଇମାନେ, ଆପଣମାନେ ସବୁ ଜିନିଷ୍‌କେ 150ରୁ 200 ଲିଟର ପାଣିରେ ମିଶେଇ କରି ବି ତୁରନ୍ତ ସ୍ପ୍ରେ କଲେ ବି ହେଇପାରବା। ଏବଂ ଯଦି ଢୋଲ୍‌ରେ କମ୍ବିନେସନ୍ କହେଲା, ଆମର ଫଙ୍ଗିସାଇଡ୍ 10 ml, insecticide 5 ml ଏବଂ ଭିଟାମିନ୍ ଯୋଉ NPK 10 ml ଦଉଛୁଁ, ସେଟା ବି ଏନ୍ତା ସ୍ପ୍ରେ କରିପାରବେ। ନା ବୋଇଲେ ଏକା ସାଙ୍ଗେ ଆପଣମାନେ ଯଦି ମିଶେଇ ଦେବେ ସବୁକେ, 150ରୁ 150 ଲିଟର ପାଣିରେ ଆପଣମାନେ ସବୁ ମିଶେଇ କରି ଜଲ୍ଦି ଆପଣମାନେ ସ୍ପ୍ରେ କରବେ। ଟାଇମ୍ ଲେଟ୍ ନି କରବେ, ରଖି ନି ଦେବେ। ଏବଂ ତା ସ୍ପ୍ରେ କରବାର ସମୟ ହଉଛେ ସକାଲେ କିମ୍ବା ସନ୍ଧ୍ୟାରେ ଚାଷୀ ଭାଇମାନେ ସ୍ପ୍ରେ କରବେ। ଏବଂ ଯଦି ସ୍ପ୍ରେ କଲେ 2-3 ଘଣ୍ଟା ବର୍ଷା ନି ହଉଥିବାର କଥା। ଯଦି ବର୍ଷା ହେଲେ କାଣା କି ଧୁଇ ହେଇଯାସି। ତ ଚାଷୀ ଭାଇମାନେ ସେଥିଲାଗି ଗୋଟେ ଅଠା ବି ଆପଣମାନେ ୟୁଜ୍ କରିପାରବେ ଚାଷୀ ଭାଇମାନେ। ତ ଯଦି ଏତ୍କି ଯଦି ଆପଣମାନେ ସ୍ପ୍ରେ କଲେ ସବୁ ମିଶେଇ କରି, ତ ତାହେଲେ ଦେଖବେ ଆପଣଙ୍କର ଧାନ 100% ଅମଲ ହେବା ହିଁ ହେମା। ଦେଖୁନ୍, କୌଣସି ରୋଗ ପୋକ ନାଇଁ ଲାଗିପାରେ, କୀଟନାଶକ ଦେଲା, ଫଙ୍ଗିସାଇଡ୍ ବି, କୌଣସି ଫଙ୍ଗସ୍ ଜନିତ ରୋଗ ବି ନାଇଁ ଲାଗିପାରେ ଫଙ୍ଗିସାଇଡ୍ ୟୁଜ୍ କଲା। ତାପରେ ଧାନର ଯେତେବେଳେ ଦରକାର ଥିସି, ଯୋଉ ଗର୍ଭଣା ଆଗରୁ ଯେନ୍ ଦିଆ ହଉଛି ଏଟା, ଯେନ୍ଟା କି NPK 13-0-45, ଯେନ୍ଟା କି ଧାନର ଗୁରସ୍ ଖାଇବାର୍ ଲାଗି ଏବଂ ଭଲସେ ଗୁରସ୍ ଖାଇବାର୍ ଲାଗି, ଧାନ ଯେନ୍ ଖାଇବା ଗୁରସ୍ ସେଟା ବହୁତ ବଢ଼ିଆ କରି ଖାଇଥିସି ଏବଂ କେଣ୍ଡା ବି ଲମ୍ବା ହେଇଥିସି, ଧାନ ଓଜନଦାର ଆଏସି, ଚମକଦାର ଆଏସି। ଏତ୍କି ଯଦି ଦେଇଦେଲେ ଚାଷୀ ଭାଇମାନେ, କେତନି କେତେ ଆପଣଙ୍କର ଧାନ ଅମଲ ହେବା, ଆୟ ହେବା ଦେଖବେ। ତ ଇ ପ୍ରକାର ଆପଣମାନେ କମ୍ବିନେସନ୍ ନିଶ୍ଚୟ ୟୁଜ୍ କରବେ ଚାଷୀମାନେ, ଯଦି ଆପଣମାନେ ଡାଲୁଆ ଧାନ କରୁଛନ୍। ଯଦି ଭିଡ଼ିଓଟା ଇନଫରମେଟିଭ୍ ହେଇଥିବା, କିଛି ଜାନିପାରିଲେ, କିଛି ଶିଖିପାରିଲେ, ତାହେଲେ ନିଶ୍ଚୟ ଆମକୁ ଗୁଟେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଏବଂ ସବସ୍କ୍ରାଇବ୍ କରବାର୍ କେ ନି ଭୁଲବେ ଚାଷୀ ଭାଇମାନେ। ଜୟ କିଷାନ, ଜୟ ଭାରତ, ଜୟ ହିନ୍ଦ।